ହ୍ୟାଲୋ ଫ୍ରେଣ୍ଡସ୍, ରାଧେ ରାଧେ, ହ୍ୟାପି ଗଣେଶ ଚତୁର୍ଥୀ। ଆପଣମାନେ ସମସ୍ତେ କେନ୍ତା ଅଛନ୍? I Hope ଆପଣମାନେ ସମସ୍ତେ ବହୁତ ହିଁ ଭଲ୍ ଥିବେ। ଭିଡିଓଟା 8 ତାରିଖର ଆଏ, କିନ୍ତୁ ଆଜ୍ ମୁଇଁ 10 ତାରିଖ ଦିନ ଇଟା ଏଡିଟ୍ କରୁଛେଁ, ଆଉ ଆଜ୍ ହିଁ ପୋଷ୍ଟ କରବି। ତ ଏଇ ଭିଡିଓଟା ମୋର୍ ଭାଇର ବର୍ଥଡେ ଦିନର ଭିଡିଓ ଆଏ, 8 ତାରିଖର ଭିଡିଓ। ଇଟା ମୋର୍ ଭାଇର ସାଙ୍ଗମାନେ ତାର୍ ଲାଗି କେକ୍ ଆନିଥିଲେ, ତ କାଟଲେ, ଖାଇଲେ ଅଧା, ଆଉ ଅଧା ଘରକେ ପଠେଇଥିଲେ। ହେଇଦିନ ଆଉ ଗୁଟେ ଭାଇର ବି ବର୍ଥଡେ ଥିଲା, ତ ଇଟା କଲୋନୀର ସବୁ ଭାଇମାନେ ମିଶିକିନା ଦୁଇ ଜଣଙ୍କର ଲାଗି କେକ୍ ଗୁଟେ ଗୁଟେ ଆନି ଦେଇଥିଲେ। ଆଉ ଏନ୍ତା ସମସ୍ତଙ୍କର ବେଲେ ହିଁ କରସନ୍, ଯାହାର ବି ବର୍ଥଡେ ଥିବା ହେଲେ। ଇଟା କ୍ରିକେଟ୍ ଖେଲି ସାରସନ୍, ଆଉ ତାପରେ କେକ୍ କାଟସନ୍। ଆଉ ନୂଆଖାଇ ଲାଗି ବାପା ବି ଆସିଗଲେନ। ଆପଣମାନକେ ଭିଡିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆଉ ଯେନ୍ ଯେନ୍ ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍, ସେମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। 100 ଟଙ୍କା ଦବୁ, ସାଙ୍ଗେ ସାଙ୍ଗେ 100 ଟଙ୍କା। 200 ଟଙ୍କା ବଢ଼େ। ବଢ଼ିଯିବା ବେ। ବଢ଼ିଛେ, ତମେ 2 ମାସ ଯାଇଥିଲ ଦେଇଦେ ବେଲେ ନି ବଢ଼ବା। 4 ମାସ ରହିଲିନ, 2 ମାସ କେନ୍ତା କହୁଛୁ? 4 ମାସ ରହିଲିନ। ହେଲେ ମୁଇଁ 2 ମାସ ଗନିଛେ, ବେଲେ ମୁଇଁ 200 ଟଙ୍କା ବଢ଼ାବି। ତୁଇ ଏତେ କଥା କେନୁ ଶିଖ୍ଲୁ? ମୁଇଁ ଜାନିଛେଁ। କାଣା ଜାନିଛୁ? ମୁଇଁ ଜାନିଥିଲି, ଆସିଲା ମୁଇଁ କହେବି କରି। ଟକଲୁ ଦାଦା। ତୋର୍ ବାଲ୍ ନି ଦଉ ତ? ଲଡ଼କି ମାନଙ୍କର ବାଲ୍ ନି ଦଉ। କାଟସୁ ବୋଲେ, କାଟସୁଟା ଯେନ୍ ନା। Happy birthday to you. Happy birthday to you. ତ ମୁଇଁ କେକ୍ରେ ଦୁଇ ଜଣଙ୍କ ନାଁ ଲେଖବାର୍ ଲାଗି କହିଥିଲି, ଆଉ ବବଲୁ ଭାଇକେ ଡାକଲୁ, ତ ଦୁଇ ଜଣ ଏଠାନେ ଫେର୍ ଥରେ କେକ୍ କାଟଲେ, ଡିପଲୁ ଭାଇ ଆଉ ବବଲୁ ଭାଇ। ମୋର୍ ଭାଇକେ ତାର୍ ଆଉ ବି ସାଙ୍ଗମାନେ ଡାକିଥିଲେ, କିନ୍ତୁ ସେ ଯେଇ ନି ପାରିଥିଲା ହେଇ ଦିନ। ତ ନେକ୍ସଟ ଡେ ଦିନ ଇଟା ଫେର୍ ଥରେ ତାକେ ଡାକଲେ ଆଉ କେକ୍ କାଟୁଛନ୍। your friends all say it's fine, but it